ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ବନ୍ଦିତା ମିଶ୍ର। ପରିବେଶ, ପର୍ଯ୍ୟଟନ, ମୁନୁଷ୍ ଜଙ୍ଗଲୀ ଜନ୍ତୁ ଲଢ଼େଇ କମ୍ କରବାର୍ ସାଙ୍ଗେ ବନ୍ୟପ୍ରାଣୀକର୍ ସୁରକ୍ଷା ପ୍ରଯୁକ୍ତି ବିଦ୍ୟାର ବ୍ୟବହାର ଓଡ଼ିଶାର ବନ ବିଭାଗର ବନ୍ୟପ୍ରାଣୀ ସଂରକ୍ଷଣ ବ୍ୟବସ୍ଥାକେ ବରକସ୍ କରିଛେ ବୋଲି ରାଜ୍ୟସ୍ତରୀୟ ବନ୍ୟପ୍ରାଣୀ ସପ୍ତାହ 2025 ଅବସରେ ରାଜ୍ୟପାଳ ଡକ୍ଟର ହରିବାବୁ କମ୍ବମପାଟି କହିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ଗଲାକାଲି ହେଇଥିବାର କାର୍ଯ୍ୟକ୍ରମଥି ଜଙ୍ଗଲ, ପରିବେଶ ଆର୍ ଜଳବାୟୁ ପରିବର୍ତ୍ତନ ମନ୍ତ୍ରୀ ଗଣେଶ ରାମ ସିଂ ଖୁଣ୍ଟିଆଙ୍କର ସହିତେ ବରିଷ୍ଠ ଅଧିକାରୀମାନେ ଯୋଗ ଦେଇକରି ଓଡ଼ିଶାର ଜୈବ ବିବିଧତାର ସୁରକ୍ଷା ଲାଗି ଜଙ୍ଗଲ ବିଭାଗର ପ୍ରତିବଦ୍ଧତାକେ ପ୍ରଶଂସା କରିଥିଲେ। ଓଡ଼ିଶାର ପଣସର ବ୍ରାଣ୍ଡ ବିକଶିତ କରାଯିବା ବୋଲି ଉପମୁଖ୍ୟମନ୍ତ୍ରୀ ଆଉ କୃଷିମନ୍ତ୍ରୀ କନକ ବର୍ଦ୍ଧନ ସିଂଦେଓ କହିଛନ୍। ଭୁବନେଶ୍ୱର ଲୋକସେବା ଭବନଠାନେ ଗଲାକାଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ ମହାରାଷ୍ଟ୍ରର ଜ୍ୟାକଫ୍ରୁଟ୍ କିଙ୍ଗ ଏଗ୍ରୋ ପ୍ରଡ୍ୟୁସର କମ୍ପାନୀ ଅଧ୍ୟକ୍ଷଙ୍କୁ ଭେଟିକରି ଇ ବାବଦେ ଆଲୋଚନା କରିଛନ୍। ବୈଠକର ସୂଚନା ଅନୁସାରେ ପଣସ ମିଶନ ଅଧୀନଥି ବରଗଡ଼ ଜିଲ୍ଲାର ପଦମପୁର ଉପଖଣ୍ଡ ଆର୍ ବଲାଙ୍ଗୀର ଜିଲ୍ଲାର ଉପଖଣ୍ଡକେ ସାମିଲ କରାଯିବା। ପଣସ କ୍ଲଷ୍ଟରକେ ସରକାରୀ ଘରୋଇ ଅଂଶୀଦାର ଆଧାରଥି ବିକଶିତ କରାଯିବା। ଇତାର ସହିତେ ସୁନ୍ଦରଗଡ଼, କନ୍ଧମାଳ, କେନ୍ଦୁଝର, କୋରାପୁଟ, ଅନୁଗୁଳ, ଢେଙ୍କାନାଳ, ଗଜପତି, ମୟୂରଭଞ୍ଜ, ରାୟଗଡ଼ା ଜିଲ୍ଲାନ ପଣସ ପ୍ରକ୍ରିୟାକରଣ ବ୍ୟବସ୍ଥା ବିକଶିତ କରାଯିବା। ପଣସର ବ୍ୟବସାୟିକ ଇକୋସିଷ୍ଟମକେ ବୁଝବାର୍ ଲାଗି ମହାରାଷ୍ଟ୍ର ରତ୍ନଗିରି ଇଲାକାନୁ ଚାଷୀ ଆଉ ବିଶେଷଜ୍ଞମାନଙ୍କୁ ଓଡ଼ିଶା ପରିଦର୍ଶନ କରବାର୍ ବ୍ୟବସ୍ଥା ଭିଲ୍ କରାଯିବା ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀ ସିଂଦେଓ କହିଛନ୍। କେନ୍ଦ୍ର ଶିକ୍ଷାମନ୍ତ୍ରୀ ଆର୍ ସମ୍ବଲପୁର ସାଂସଦ ଧର୍ମେନ୍ଦ୍ର ପ୍ରଧାନ ସମ୍ବଲପୁରନ ଅଏଲ୍ ଇଣ୍ଡିଆ ସହଯୋଗଥି ତିଆର ହେବାର୍କେ ଥିବାର କମ୍ପ୍ରେସ୍ଡ ବାୟୋଗ୍ୟାସ୍ ପ୍ଲାଣ୍ଟ ପ୍ରକଳ୍ପର ନୂଆଦିଲ୍ଲୀନୁ ଆଭାସୀ ଜରିଏ ସମୀକ୍ଷା କରିଛନ୍। ସମ୍ବଲପୁର ସହରର କଚରା ପରିଚାଳନା ବ୍ୟବସ୍ଥାକେ ବରକସ୍ କରବାର୍ ଆଉ ସ୍ୱଚ୍ଛ ଶକ୍ତି ଉତ୍ପାଦନ ଲକ୍ଷ୍ୟଥି ଇ କାରଖାନା ଥାପନା କରାଯିବା। ଇତାର ଜରିଏ ଦିନକ 200 ଟନ୍ ଜୈବିକ କଚରାନୁ ପାଖାପାଖି 9 ଟନ୍ କମ୍ପ୍ରେସ୍ଡ ବାୟୋଗ୍ୟାସ୍ ଉତ୍ପାଦନ କରାଯିବା। ଇ ପ୍ରକଳ୍ପ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦିଙ୍କର ଆହ୍ୱାନ ବର୍ଜ୍ୟ ବସ୍ତୁନୁ ସମ୍ପଦକେ ସଫଲ ରୂପାୟନ କରବା ବୋଲି କେନ୍ଦ୍ରମନ୍ତ୍ରୀ ଶ୍ରୀ ପ୍ରଧାନ କହିଛନ୍। ବୈଠକଥି ଅଏଲ୍ ଇଣ୍ଡିଆ ଲିମିଟେଡ୍‌ର ସିଏମ୍ଡି, ସମ୍ବଲପୁରର ଜିଲ୍ଲାପାଳ ଆର୍ ମହାନଗର ନିଗମ କମିଶନର ସାମିଲ ହେଇଥିଲେ। ଶ୍ରୀକ୍ଷେତ୍ର ପୁରୀନ କାର୍ତ୍ତିକ ବ୍ରତ ଲାଗି ହବିଷ୍ୟାଲୀମାନଙ୍କର ଭିଡ଼ ଜମବାର ସହିତେ ଅଦ୍ଭୁତ ଆଧ୍ୟାତ୍ମିକ ମାହୋଲ ଦେଖବାର୍କେ ମିଲିଛେ। ଫି ଦିନ ସକାଲୁ ବନ୍ଧମାନକେ ହବିଷ୍ୟାଲୀମାନେ ଗାଧି କରି ତୁଲସୀ ଚଉରାନ ରାଇ ଦାମୋଦର ପୂଜା କରବାର ସହିତେ ମହାପୁରୁମାନଙ୍କର ଦର୍ଶନ କରୁଛନ୍, ପୁରାଣ ପାଠ ଭିଲ୍ କରୁଛନ୍। ଧାର୍ମିକ ପରମ୍ପରା ଅନୁସାରେ ମହାକାର୍ତ୍ତିକ ମାସର ସ୍ୱତନ୍ତ୍ରତା ରହିଛେ। ଇ ବାବଦେ ଶ୍ରୀଜଗନ୍ନାଥ ସଂସ୍କୃତି ଗବେଷକ ପଣ୍ଡିତ ସୂର୍ଯ୍ୟନାରାୟଣ ରଥ ଶର୍ମା କହିଛନ୍। କାର୍ତ୍ତିକ ମାସ ପରି ପୁଣ୍ୟ ମାସ ନାହିଁ। ତେଣୁ ଏହି ମାସରେ ବ୍ରତାର୍ଥୀମାନେ ଶ୍ରୀ ମହାପ୍ରସାଦକୁ ହବିଷ୍ୟ ରୂପରେ ଗ୍ରହଣ କରି, ଆକାଶ ଦୀପ ପ୍ରଜ୍ୱଳନ କରି ନିଜର ମହାନ ପବିତ୍ର ଧର୍ମ ମାସକୁ ଲୋକମାନେ ପାଳନ କରିଥାନ୍ତି। ବିଭିନ୍ନ ତୀର୍ଥସ୍ଥାନରେ ସ୍ନାନ କରି ଜଗନ୍ନାଥଙ୍କୁ ଦର୍ଶନ କରିବା ହେଉଛି କାର୍ତ୍ତିକ ବ୍ରତର ମୂଳ ଅଂଶ ଅଟେ। ତେଣୁ ଏହି ପବିତ୍ର ମାସରେ ପ୍ରଭୁ ଜଗନ୍ନାଥଙ୍କୁ ସ୍ମରଣ ଚିନ୍ତନ ଦ୍ୱାରା ସମସ୍ତ ପାପ କ୍ଷୟ ହୋଇଥାଏ ବୋଲି ଶାସ୍ତ୍ର କହିଥାନ୍ତି। ମାନସିକ ଭାରସାମ୍ୟ ହରାବାର ସ୍ଥିତିଥି ମୁକାବିଲା କରବାର ଆର୍ ଇତାର ସହିତ ଥିବାର ଭିନ୍ ଭିନ୍ ସମସ୍ୟାର ସମାଧାନ ଦିଗେ ଉଚିତ ପଦକ୍ଷେପ ନେବାର୍କେ ଫି ବଛର ଅକ୍ଟୋବର 10 ତାରିଖ ଦିନ ସ୍ୱାସ୍ଥ୍ୟ ସଂଗଠନ ତରଫୁ ବିଶ୍ୱ ମାନସିକ ସ୍ୱାସ୍ଥ୍ୟ ଦିବସ ପାଳନ କରାଯାଏସି। 1992 ମସିହାନୁ ମୂଲ ହେଇଥିବାର ବିଶ୍ୱ ମାନସିକ ସ୍ୱାସ୍ଥ୍ୟ ଦିବସ ପାଳନ ଅବସରେ ମାନସିକ ସ୍ୱାସ୍ଥ୍ୟ ସମ୍ପର୍କିତ ଭିନ୍ ଭିନ୍ ସମସ୍ୟା, ଇତାର ନିରାକରଣ ଆଉ ବିଶ୍ୱ ସମୁଦାୟର ନଜରକେ ଆନବାର ଲାଗି ସଚେତନତା କାର୍ଯ୍ୟକ୍ରମମାନ କରାଯାଉଛେ। ଇ ବଛରର ବିଶ୍ୱ ମାନସିକ ସ୍ୱାସ୍ଥ୍ୟ ଦିବସର ବାର୍ତ୍ତା ହେଉଛେ ଜରୁରୀ ପରିସ୍ଥିତି ସମୟାଥି ମାନସିକ ସ୍ୱାସ୍ଥ୍ୟ। ଅଣ୍ଡାର ପୌଷ୍ଟିକ ଗୁଣ ଆର୍ ସ୍ୱାସ୍ଥ୍ୟ ଉପରେ ଇତାର ଲାଭ ବାବଦେ ଲୋକକୁ ସଚେତନ କରବା ଲକ୍ଷ୍ୟଥି ଆଏଜ୍ ପାଳନ ହେଉଛେ ବିଶ୍ୱ ଅଣ୍ଡା ଦିବସ। ରାଏଜେ ଅଣ୍ଡା ଉତ୍ପାଦନ ବଢ଼ାବାର ଲାଗି ସରକାର ବହୁତଟେ ଯୋଜନା ଆନିଛନ୍। ଇତାର ବଲେ ରାଏଜେ ଇହାଦେ ଦିନକ 1 କୋଟିନୁ ଅଏତକା ଅଣ୍ଡା ଉତ୍ପାଦନ ହଉଛେ। ଅଣ୍ଡା ଖାଏବାର ଆର୍ ଇତାର ପୁଷ୍ଟିକର ତତ୍ତ୍ୱ ବାବଦେ ଲୋକକୁ ସଚେତନ କରବାର ଲାଗି ରାଜ୍ୟ ମତ୍ସ୍ୟ ଆର୍ ପ୍ରାଣୀ ସମ୍ପଦ ବିଭାଗ ତରଫୁ ଭିନ୍ ଭିନ୍ କାର୍ଯ୍ୟକ୍ରମମାନ ଆୟୋଜନ କରାଯାଉଛେ। ବଲାଙ୍ଗୀର ସାଂସଦ ସଙ୍ଗୀତା କୁମାରୀ ସିଂଦେଓଙ୍କର ଅଧ୍ୟକ୍ଷତାଥି ଗଲାକାଲି ସୁବର୍ଣ୍ଣପୁର ଜିଲ୍ଲାସ୍ତରୀୟ ଦିଶା କମିଟି ବୈଠକ ହେଇଯାଇଛେ। ବୈଠକଥି ଜିଲ୍ଲାନ ଚାଲିଥିବାର ଭିନ୍ ଭିନ୍ ଜନକଲ୍ୟାଣକାରୀ କାମର ଅଗ୍ରଗତି ବାବଦେ ସମୀକ୍ଷା କରାଯାଇଥିଲା। ଖାସ୍ କରି କେନ୍ଦ୍ର ସରକାରଙ୍କର ଫ୍ଲାଗସିପ୍ ଯୋଜନାମାନଙ୍କର ଅଧୀନଥି ଚାଲିଥିବାର ପ୍ରକଳ୍ପମାନଙ୍କର ଉପରେ ଆଲୋଚନା କରାଯାଇଥିଲା। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମଠାନେ ଆଏଜ୍ଠାନୁ 40 number national junior athletic championship ପ୍ରତିଯୋଗିତା ମୂଲ ହେବା। 14 ତାରିଖ ତକ୍ କରାଯାଇଥିବା ପ୍ରତିଯୋଗିତାଥି ସାରା ଦେଶୁ ପାଖାପାଖି 2000 କ୍ରୀଡ଼ାବିତ୍ ଭାଗ ନେବେ। ବଙ୍ଗୋପସାଗର ଘୂର୍ଣ୍ଣିବଳୟର ପ୍ରଭାବଥି ରାଏଜେ ବର୍ଷା ଲାଗି ରହିଛେ। ଉତ୍ତର ବଙ୍ଗୋପସାଗର ଆର୍ ତାର୍ ଆଖରପାଖର ଇଲାକାନ ଆଏଜ୍ ଫେର୍ ଗୁଟେ ଘୂର୍ଣ୍ଣିବଳୟ ହେଇପାରେ। ଇତାର ପ୍ରଭାବଥି ଆଏବା 24 ଘଣ୍ଟା ଭିତରେ ରାଜ୍ୟର ସମୁଦ୍ରଖଣି ଇଲାକା ସହିତ କେତେଟା ଜାଗାନ ବର୍ଷା ହେଇପାରେ ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ସୂଚନା ଦିଆଯାଇଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକରି 2 ମିନିଟ୍ ଥି। ଜୁହାର।